Allez, ça, le Paris Saint-Germain. Mais c'est ça, wow. Tu n'as pas ça, c'est ça, wow. Je ne sais pas, je ne sais pas, je ne sais pas. Je ne sais pas, je ne sais pas, je ne sais pas. Eh, je ne sais pas, je ไปบาร์ด้วยนี่แหละสุดากูก็ตีอ่ะเนาะตัวเนี่ยกูจะอกงตีพี่ตาดิบ้ามาเสิบปูนี่แหละพอได้มั้ยล่ะชวนให้มาสิ้นเสียริมายเสียกูก็ไม่ตีบ่าวสิ้นเสียไปสิ้นเสียสิแหละกูก็เปียกูก็เปียไล่กูก็ว่าสิ้นตัวมาบ่กูก็ว่าสิ้นตัวมาอ่ะถ้าสมมุติงคลีอย่างคลีโหยาจะไปได้เนี่ยล่ะอ๋อกูเสิบปูล่ะพี่กว่าแล้วฉะนั้นเนาะกูก็เปียกว่าကလေးကလေးမပြောရင်ကိုကိုစိတ်ဆိုးလိုက်မှာနော်စိတ်တော့မဆိုးပါနဲ့ကိုကိုရယ်ဖြူနေပြောပြပါမယ်ကယ်ရီပေါ့ဖြူနေကမဖို့ဖြတ်လိုက်တယ်ဖြူနေကပတ်စံသုံးတာကြမ်းလို့ရတယ်လေဒါပေမဲ့ online shop နေပြီးပျက်စီးမှတာအများကြီးရှိသေးတယ်အဲ့ဒါပတ်စံကပေးရတော့မှာလာစားလည်းမထုတ်ရသေးဘူးအဲ့ဒါကဲဒါအမြန်ကလေးရယ်ကိုကိုပေးမှာပေါ့ကလေးကိုကလေးကိုကိုကိုမကိုပေးမယ်ဘာမှစိတ်ညစ်မနေနဲ့နော်ကိုတကယ်ပြောရတာတကယ်ပြောတာပေါ့ကိုကိုပြောမဲ့တာပြောတာကလေးရှက်တယ်မရှက်ပါနဲ့ကလေးရယ်ကဲပြောကလေးကကိုကိုရှီယာမို့ဘလောက်လိုချင်တာလဲငါးသိန်းလောက်ဆိုလောက်ပါရဲ့ငါးသိန်းဟုတ်တယ်နိငါးသိန်းပဲပြပါအမှန်ဆိုရှင်၈သိန်းတောင်ကြာတာကိုကိုရဲ့အဲ့ဒါကလေးမှရှိရဲ့ပတ်စံနဲ့ပေါင်းပြီးရှင်းလိုက်မှာမဟုတ်လို့ကိုကိုပြချင်တယ်ဆိုငါးသိန်းပဲပြလိမ့်နော်นี่บางคลีอ่ะโห7ตังค์น่ะโหจ๋าล่ะสรเอาคลีอ่ะบาริเนี่ยบลาดออกมาไล่หลุเลยชีมวยเนี่ยพะแน่4บาเว้ยชีมวยเนี่ยพะแน่มาล่ะ7ตังค์ห่มเลยนี่ไอ้อ๋อมาซื้อตัดตาไอ้เนี่ยหมาล่ะกูเนี่ยโหไอ้อ๋อซื้อตัดตาล่ะ